रूरल इंडिया में मवेशियों को चराने वाले काफी लोग मौजूद हैं। ये लोग सदियों से एक जगह से दूसरी जगह शिफ्ट होते रहते हैं। आज हम बात करेंगे लद्दाख के नुब्रा इलाके की। यहाँ भी खानाबदोश बड़ी संख्या में मौजूद है। ये खानाबदोश अपनी भेड़ बकरियों को चराने के लिए चरागाहों की तलाश में रहते हैं। इसके दौरान उन्हें कई मुश्किलात पेश आती हैं। इन लोगों को इनकम जो है वो इन्हीं मवेशियों पर डिपेंड है। इन मवेशियों से उन्हें पश्मीना हासिल होता है। उनमें हर खानदान के पास 300 से 500 तक पश्मीना देने वाली बकरियां होती है। आपको बताएं कि दुनिया में सबसे मशहूर पश्मीना चंगथोंग का ही माना जाता है। खानाबदोशों के लाइफस्टाइल को बेहतर बनाने के लिए हुकूमत इन इलाकों में हेल्थ, एजुकेशन और दीगर फैसिलिटीज को फराहम करने की हर मुमकिन कोशिश कर रही है। ཡ་ཇུ་ལེ། ངའི་མིང་ལ་བསྟན་འཛིན་ནོར་བུ་ཟེར་ཅན་ལེ། ཀ་ས། ཀ་ས། དེ་ནས་ཉེ་རང་ཆིབས་ར་ན་བཞུགས་སོང་ནོག་ལེ། ཀ་ས་ལེ། ང་ཆིབས་ར། དེ་ནས་ཉེ་ཞའི་ཡིན་ན་ཉེ་རང་ར་ལུག་ཙམ་ཞིག་ཡོད་ད་ལེ་ད། ང་ཡོད་ཀ་ལེ། 150 ཐལ་ཞིག་ཡོད་ལེ། 150 ཡོད། ཀ་ས་ལེ། ཀ་ས་ལེ། དེ་ནས་ཨི་རུ་ཡ་ལེ། དེ་ནས་ང་ཏང་དགུན་ལ་དེ་ནས་ཁ་ཚན་མ་བབས་སོང་ནོག་ལེ་མང་། བཏང་ནོག་ལེ། ཁ་ཚན་བན་ཅིག་སུ་བོ་ཡོང་ནོག་ཀ་ས། བན་ཅིག་བཏང་ནོག་ལེ། དེ་ནས་དེ་ཙ་ན་ཉེ་ཞ་ཞ་ལེ། དེ་ནས་ཁ་བཏང་སོང་སང་དེ་ནས་ར་ལུག་ཀུན་ལ་ཡི་ཡ་ཟུག་ཀུན་རྩྭ་ཀུན་ཀ་ཟུག་ཡ་ཟུག་ཟ་ལེ་དེ་ཅི་ལེ། ད་ང་ཞ་གོ་མེན་ནི་ཆོ་ནང་ཡོང་ནོག་ཡ་ལེ། ཕིག་ཊིབ་བཏང་ནོག་དེ་ནས་ང་ཞ་ར་ཡིན་ན་ཡང་སབ་ཁག་རིག་ཅོས་ཏེ་ག་ས་རིག་ང་ཞ་ཇ་ལི་དང་ཚེ་ཀོར་སེ་རང་རང་ཇུ་གར་ཅོས་ཏེ་ག་ད་དེ་བ་ན་ཀམ་ས་ཆན་ཀུན་དེ་ན་བཏང་ནོག་ཀ་ས། དེ་རིང་ཉེ་ཞ་ཡར་ལ་རེ་བོ་ནམ་སེ་ཨ་འོང་དེ་ང་སྐྱོད་དེ་ད་ནི་ཀ་བཞུགས་སེ་ད་ལེ། ཆ་ནོག་ལེ། ཁ་ཅིག་ད་མ་ན་རི་ཡ་ཆ་ནོག་ཡ་ལེ། ང་ཞ་ད་ཡིན་ན་བར་མ་ཚུགས་པ་ཆ་དེ་ཡང་དགུན་ལ་འུ་ཐུག་རིག་ཆ་ན་ཡང་ཁ་ཐོག་ཡང་ཆ་ནོག་ཀ་ས། ཁ་ཅིག་ཁ་ཅིག་ཆ་ནོག་ལེ། དེ་ནི་ཀ་སྔ་ནི་སང་ཡ་ལེ། དེ་ནི་དག་ས་ཡོང་སྒོ་དེ་ནི་ཙམ་ཞིག་ག་ཟུག་ནོག་ལེ། སྔ་ནི་སང་ད་རྒྱལ་ལ་ནོག་ཀ་ལེ། ཅི་ཟེར་ན་ད་སྔན་ལ་ད་ཁོ་རང་ཡང་ཡིན་ན་ར་ལུག་ཁ་ནས་ཡོང་སེ་ནོག་པོ་རེ་ཡ་ལེ། དང་དེང་སང་མི་ཀུན་ཁ་ཅིག་ག་ཨའུཊ་སའིཌ་ལ་སང་ཅོ་ནོག་ཡ་ལེ། ད་མ་ན་ནང་མི་རེ་ཞིག་ནང་མི་ནང་ནས་ཚང་མ་ནང་ནས་རེ་ཞིག་ཨེག་ཨེག་མི་རེ་རེ་ཙོགས་རིག་ར་མེ་ལ་འདུག་ནོག་བ་གི་ཚང་མ་ཆ་ནོག་ལས་རིག་ཡ་གོ་མེན་ནི་ལས་རིག་ཅོ་ཏོ་ཡ་རང་རང་ཀུ་ལི་རིག་ཆ་ཏོ་དེ་ན་རིག་ཅོ་ནོག་འུ་ཅག་རིག་ཀ་ས། དེ་ན་བ་ནོག་ལེ། དོན་དོན་ནི་ཀ་ན་དག་ས་ར་ལུག་ཨང་པ་ཤུ་ནང་ན་རེད་རྒྱལ་ལ་སོང་དང་གོ་མེན་ཀ་ཏེ་ནི་ཡ་ལེ། ཅི་བོ་ཟེར་ན་ང་ལ་ད་ཆ་མེད་པིན་ལེ། ཏིན་ཧ་ཟར་ཏེ་ཅར་ཧ་ཟར་པང་རིག་མ་ནེ་ཆ་མ་ནོག་ལེ། དག་ས་སད་ཧ་ཟར་དོ་སུ་ཚུགས་པ་སླེབས་སེ་ནོག་ཡུ་ཊི་མ་ན་རྒྱལ་ལ་ཅོས་སེ་ནོག་ལེ། ཀ་ས་ང་ཏང་ཡིན་ན་དག་ས་གོ་མེན་སོ་མེ་མ་དག་ར་ཅོས་སེ་ནོག་ཅི་ཟེར་ན་ང་ཞི་རེད་པོ་མ་རྒྱལ་སོང་སེ་ནོག་ལེ། པ་ཤུ་ན་རེད་མ་རྒྱལ་སོང་སེ་ནོག་ལེ། ཀ་ས། དེ་ནས་གོར་མེན་ནི་ཕྱོགས་ན་ཡ་ལེ་ཉེ་ཞ་ཐོབ་རི་ཐོབ་ཐང་ཀུན་རྒྱལ་ལ་འདུག་ག་མི་འདུག་ལེ། ག་ཟུག་ཞིག་འདུག་ལེ། འདུག་ལེ། མ་བ་ཌི་ཡ་འདུག་ག་ལེ། མ་རྒྱལ་ལ་འདུག་དག་ས་ང་ཞ་གྲོང་དང་ཁུར་སླེབས་ནོག་ཡ་ལེ། དགུན་ལ་འདུག་ཆ་སེ་པེ་ཁུར་རང་སླེབས་ནོག་དག་ས་ཧ་ཌང་བཏང་ཅེས་མ་ཤུ་རུ་སོང་ཡ་ལེ། མ་དྲོལ་མོ་འདུག་ལེ། དེ་ཅ་ལག་ཚང་མ་ཊེན་ཤན་འདུག་ལེ་ཀ་ས། ཅི་ཚང་མ་ན་སླེབས་ནོག་ང་ཞ་ར་མ་ལེ་ན་ཕིང་ན་ཨ་ན་སོ་མང་ནི་ཕན་ལ་སླེབས་ནོག་དེ་ཁོ་ནི་གོ་མེན་ནི་མ་ན་མེ་ཌི་ཀལ་ནི་ཏང་ག་ཞིག་མ་ན་ཅི་ཚང་མ་ན་མ་སཔོར་ཊ་རྒྱལ་ལ་སྟངས་སེ་ནོག་ཀ་ས་ག་ལེ། དེ་ནས་ཡུལ་ལི་ཀ་ཡ་ལེ། དེ་ནས་ཡང་དཀའ་ལས་ཤིག་ཅི་འདུག་ལེ། ཉེ་ཞ་གོར་མེན་ན་ཅི་གཏོང་རེ་ཐོབ་དགོས་ཤེས་ཅན་རིག་ཅི་འདུག་ལེ། ད་ང་ཞ་ཡིན་ནོག་ཡ་ལེ། ད་ཡིན་ན་དག་ས་ནེཊ་ཝརཀ་པོ་མ་ན་ཐབས་ཤག་ཅིག་མ་ནི་མེད་ཡ་ལེ། BSNL ནེཊ་ཝརཀ་ཅིག་ཡོད་ཀྱག་དེ་བོ་ཐབས་ཤག་ཅིག་མ་ནི་འགྲོ་ལེ་མི་རུག་དེ་ན་ཞིག་ང་ཞི་མང་པོ་ཞུས་ཏེ་ཡོད། ད་ཡི་ལན་ས་ལེན་བྱེད་དང་ཨེམ་པི་སབ་བཟང་མོ་ལ་ད་ག་ས་ག་ལེ། 4G སྟན་ཟེ། བ་གི་ང་ཞ་དག་ས་རོ་ཌ་རྒྱལ་ལ་ཡོད་ཡ་ལེ། རོ་ཌ་རྒྱལ་ལ་ཡོད། ད་སི་ཀུལ་ཨེ་ཇུ་ཀེ་ཤན་པོ་ཙ་པིག་ཟ་རུ་རི་འདུག་ཡ་ལེ། ཅི་ནོ་ང་ཞའི་ཧོས་ཊེལ་ཐུན་མ་ན་ཡང་དག་ས་ཚུགས་པ་ད་རྒྱལ་ལ་ནོག་པུ་ར་སེན་ཊྲ་ལའིཛ་སོང་སེ་རྒྱལ་ལ་ཡོད་དེ་ག་ས་ལེ། ཊི་ཅར་དང་ཚང་མ་རྒྱལ་ལ་ཡོད་དེ་ག་ས་ལེ། ད་དགུན་པེ་ན་ཕྲུ་གུ་ལ་ཙ་པིག་གྲང་མོ་ཡོང་འདུག་ཡ་ལེ། ད་ཤིང་པོ་ང་ཞའི་ཨ་བ་ཨ་ནི་མ་ན་དེ་བོ་རིག་གོ། ད་དེ་བོ་ལ་ཡང་ཚིག་གོར་མེན་སཔོར་ཊ་ཅིག་རྒྱལ་ལ་ཐོབ་ན་ནི་མི་འདྲ་ཆ་ཅེས་འདུག་ག་ག་ས་ག་ལེ། དེ་ནས་ཆུང་འཐུང་ཆུའི་ཕྱོགས་པོ་ན་ག་ཟུག་ཞིག་ད་ལེ་ཉེ་ཞ་ལེ། འཐུང་ཆུ་ཡ་ལེ་དག་ས་ད་མ་ན་རྒྱལ་ལ་སོང་སེ་ནོག་ལེ། སྔན་ལ་ནི་ང་ད་ཨིན་ནི་སོང་སེ་ཡ་ནི་ད་ཨིན་ན་ཆུའི་འགྲུལ་མཁན་པོ་ཨ་ཀ་གང་ཤག་སྟེ་དེ་བོ་ལྕགས་སེ་ཁྱོང་ནོག་ཡ་ལེ། དེ་བོ་ནང་ན་ཕིང་སེ་ཁྱོང་ནོག་ད་དག་ས་ད་སམ་མར་སི་བལ་དག་སེ་ཡོད། ཧེན་པམ་མང་ཡོད་ཡ་ལེ། མ་ནི་དག་ས་ད་ཁྲིག་ཁྲག་སོང་སེ་ནོག་དག་ས་ཡ་ཇལ་ཇི་ཝན་ནང་ཅ་ལུ་སོང་སེ་འདུག་ག་ལེ། ཀ་ས་ག་ཇུ། དེ་ནས་ཇལ་ཇི་ཝན་ནི་ཆུ་དེ་ནས་དག་ས་ནལ་ཀ་འགྲུལ་ལེ་ད་འགྲུལ་ལ་མེད་ལེ་དང་ལེ། དག་ས་ཁོ་ནི་ལེ་ཙ་པིག་ཊེང་ཀི་བོ་མ་འགྲུལ་བོ་འདུག་ཡ་ལེ། བས་དེ་བོ་དང་པའིབ་པུ་ར་རན་ས་ཏེ་ནོག་པུ་རི་པུ་ར་རན་ས་ཏེ་ནོག་ལེ། ཀྲོང་ཀྲོང་རན་ས་རེ། ཀྲོང་ཀྲོང་ཡོད་ཡ་ལེ། བས་ད་པུ་ཆོ་ཅི་མ་པུ་ཅེས་པོ་མ་ནི་མེད་ཀ་ག་ས་ག་ལེ། ཡིན་ན་བ་དང་ཁོ་ནི་ད་ཡང་ཊེང་ཀི་བོ་ཙ་ད་ཁོ་ནི་ཇ་ག་མང་པོ་ལ་ཞུ་བ་ཊེང་ཀི་བོ་ཙ་གི་འགྲིབ་མ་ཐོབ་པ་འདུག་ག་ག་ས་ག། གོར་མེན་ཡ་ལེ་ར་ཤན་ཉེ་ཞ་ཁྲིག་སེ་སླེབས་འདུག་ལེ་ཀ་ལེ། ར་ཤན་སླེབས་ནོག་ལེ། ད་ནོག་ཁྲིག་ཁྲག་བཏང་འདུག་ལེ། ཀ་ས་རྒྱལ་ལ་ཐོབ་འདུག་ལེ། ད་མ་ན་ན་ནིང་ཀོ་བིཌ་ནི་ཡ་སྟིང་ནེ་ད་མ་ན་ཕི་རི་ར་ཤན་མང་པོ་ཐོབ་མ་ན་ད་མ་ན་གོར་མེན་ལ་ཡོག་ཐར་ལང་མེད་ཀ་ག་ས་མ་ན་ཁོ་ནི་བཀའ་དྲིན་མ་ན་བཞེད་ལང་མེད་ཀ་ལེ་ག་ས། ག་ ག་ས་ཉོ། ཏེ་ནེ་ཨི་ཀ་ཧོས་པི་ཊལ་ཅི་ཏོང་གུན་ཁྲིག་ཁྲག་ཡོད་ད་ལེ་མེད་ལེ། ཧོས་པི་ཊལ་ད་ང་ཞི་ཆིབ་རི་ཡུལ་ལ་མ་ཧོས་པི་ཊལ་བོ་ད་མ་ན་མ་ཀ་ལ་ཆེན་མོ་ཡོད་ཡ་ལེ། ད་མ་མང་པོ་ལ་ང་ཞི་ཞུས་སང་ཞུས་པིན། ཨེམ་པི་སབ་ལའང་ཞུས་པིན། ད་ང་ཞི་ཀོན་ས་ལར་དང་ད་ཨབ་སར་ཚང་མ་ཞུས་པིན་ཡ་ལེ། སབ་སེན་ཊར་ཅིག་ས་ལ་མཛད་ཟེར། དག་ས་ཚུགས་པ་ད་རུང་ཅང་ཞིག་མ་ལབ་ཡ་ལེ། ང་ཞི་ཨི་ནེ་སུ་ནེ་ཀམ་སེ་ཀམ་19་ཀི་ལོ་མི་ཊར་ཞིག་ས་ཏོ་ཨི་ནེ་འཁོར་ཏེ་ཆ་ན་ག་རི་ན་ཆ་ན་19་ཞིག་ཆ་ནོག་ལེ། འདི་ཚོ་1་ཀི་ལོ་མི་ཊར་མ་ན་ཆ་གོས་སོ་ནོག་ཡ་ལེ། གྲངས་ཚད་ད་ཏེ་སང་ཐག་རིང་ནོག། ད་ཨི་ཀ་ཡང་ང་དང་ཨི་ནེ་ཨ་ཤ་ཟེར་མན་དང་ང་འགྲིག་བོར་དུ་ད་ཏེ་འོ་ནེ་ཁོ་ནེ་ཁ་ནེ་ཆམ་པ་བམ་པ་རི་གོང་ན་ད་ཏེ་ཀ་ཁ་ནེ་འགྲིག་ཆ་རུག། མར་མ་སི་རི་ཡས་ཞིག་ཆ་ན་ནི་མ་ཁག་པོའང་ཆེ་ཆེ་འདུག། ཏེ་ཕི་ཐུགས་རྗེ་མཛད་དེ་མ་ན་མེ་ཌི་ཀལ་སབ་སེན་ཊར་ཞིག་བཏང་ན་འདི་ང་ཞ་མ་མི་འདྲ་ཆ་ཆེ་འདུག་ག་ས་ག།